ତାପରେ ପଢ଼ା ଲେଖା ଝି ଭଉଣୀ ମାନେ ମଧ୍ୟ କୋଉଠି ବୋହୂ ଗୁହାରି ଆସୁଛନ୍ତି କି ବୋଲାରୁ ସେ ବିଷୟରେ ମଧ୍ୟ ଗୋଟେ ବି ନାଇଁ କି ଅଛନ୍ତି? ଗୋଟେ ଅଛନ୍ତି, ନାଇଁ। ଆଉ ତାପରେ ଆମର ଯୋଉ ଚାକିରିଆ ତ ନାଇଁ, ଅଙ୍ଗନବାଡ଼ି ପୁରା ଆଶା କର୍ମୀ ଗୋଟେ ଲୋକ ଆସୁଛନ୍ତି। ଆଶା କାହିଁକି ଅଙ୍ଗନବାଡ଼ି କେନ୍ଦ୍ର ଇତି ନା ମାଟପଡ଼ା। ମାଟପଡ଼ା ଅଛି ନି? ମାଟପଡ଼ା ଅଙ୍ଗନବାଡ଼ି, ଇତି ଅଙ୍ଗନବାଡ଼ି ନାଇଁ। ନାଇଁ। ଇତି ପିଲାଟେ କି ମାଟପଡ଼ା ଗଲେ। ସ୍କୁଲ ମିଶା ନାଇଁ। ସ୍କୁଲ ବି ନାଇଁ। ଆମର ବଦାଗୁଡ଼ା କଥା ଇତି। ମାଟପଡ଼ା। ମୁଣ୍ଡାଗୁଡ଼ା ଅଛି କି ନାଇଁ? ମୁଣ୍ଡାଗୁଡ଼ା। ସହିତ ଆମର ଝଗଡ଼ା ନାଇଁ। ଆମର ଦେଶ ଭିତରେ ଦେଶୀ ଆଉ ବିଦେଶୀ ଭିତରେ ଲଢ଼େଇ ଚାଲଲା ଅଛି। ବୋଲେ ଦେଶିଆଟା ଆଉରି ଫାରାମଟା ଭିତରେ ଲଢ଼େଇ ଚାଲଲା ଅଛି। ଫାରାମ ଲୋକ କୋନଟା, ଦେଶିଆ ଲୋକ କୋନଟା, ସେ ଉପରେ ଆମେ ଜାଣବା ପାଇଁ ପଡ଼ସି। ଆର୍ ଜନ୍ ଯଦି କହେଲାନି ବୋଲେ କହେଲେ ତାର କଥା ବୁଝିଦେଲେ ନୁହେଁ, ତାର ଭାବନାକେ ଚିହ୍ନବାର ଅଛି। ଭାବନାକୁ ଆମେ ଯଦି ନ ଚିହ୍ନବୁ, ନହେଲେ ତାର ଶିକାର ହେଇଯିବୁ ଆମେ। ସେଟା ପାଇଁ ଆମେ ଗାଁ ଗାଁକୁ ଯାଇକିନା ନିଜର ପରିଶ୍ରମ, ନିଜର ଖର୍ଚ୍ଚରେ ଆମେ ଯାଉଛୁ। ଆମକୁ ଚାକରି ନାଇଁ କି ଆମର ଦରମା ନାଇଁ କି ଆମର କିଛି ନାଇଁ। ଲୋକକେ ସଜାଗ ପାଇଁ ଆମେ ଗଲୁନି ଗାଁ ଗହଳିରେ। ତ ଆମର ଯେତିକି ୱାର୍ଡ, ଲାଙ୍ଗୁଏଜକି ମଧ୍ୟ ବୁଝବା ପାଇଁ ପଡ଼ସି। ଆମେ ଦେଶିଆ ବୋଲବା ଶବ୍ଦ ଜାନାସ ତ, ଦେଶିଆର ୱାର୍ଡ, ଦେଶିଆ ଲୋକ ଆମେ ବୋଲିକରି କହିଲୁ କି ନାଇଁ? ହଁ, ଦେଶିଆ ଲୋକ। ହଁ, ଦେଶିଆ। ଯେତିକି ବେଳେ ତ ଆମର ଦେଶରେ ଦେଶକୁ ସ୍ୱାଧୀନ ହେଲା, ବ୍ରିଟିଶ ମାନେ ଆମର ଦେଶରେ ଥିଲେ। ଦେଶକୁ ସ୍ୱାଧୀନ ହେଲା, ସ୍ୱାଧୀନ ନ ହେତେ ଯେତିକି ଦେଶ ସ୍ୱାଧୀନ ହେଲା ପାଇଁକେ ସେ ଲୋକ ଚାଲାକି ଚତୁର ଲୋକ ଭକୁଆ ଏରିଆରେ ପଶିଗଲା। କାହିଁ ଯେ ପଶଲା ନା ଭକୁଆ ଲୋକର ପରିଶ୍ରମକୁ ଆମେ ହାତାଇବୁ। ଏ ଉଦ୍ଦେଶ୍ୟରେ ଭକୁଆ ଭକୁଆ ଏରିଆ ଆମକୁ ସେମାନେ ପଶିଲେ। ଆମେ ଏବେ ତାକୁ ଚାଲାକି ନାହିଁ। ଏଟାକୁ ଧ୍ୟାନ ସେ ଶୁଣ। ଦେଶିଆ ଲୋକର ଯୋଉ ଏରିଆରେ ଚାଲାକି ଚତୁର ନହେଲା, ଭକୁଆ ଅଜ୍ଞାନୀ ଏରିଆରେ ଚାଲାକି ଚତୁର ଲୋକ କଟକ, ବ୍ରହ୍ମପୁର, ବଡ଼ ବଡ଼ ଟାଉନ ଛାଡ଼ିକିନା ଆସିକିନା ଗାଁ ଗହଳିରେ ପଶିଲେ। ସେ ଭିତରେ ନାଇଁ କି ବିହାରର ବିହାରୀ ମାନେ ଆସିକରି ସେ ଭିତରେ ଅଛନ୍ତି। ଦୁଇଟା ତିନିଟା ଟ୍ରାକ୍ଟର ଅଛି, ଟିପର ଗାଡ଼ି ମାନେ ଅଛି, ବଡ଼ ବଡ଼ ଗାଡ଼ି ଘୋଡ଼ା ମାନେ କଲା। ମାଲିକ ତ ହେଇଗଲା। ମାଲିକ ହେଲା ଅଛି। ସେ ଏରିଆର ଧାନ ମାଟିଆ ସବୁ ଘିନଲାଲି, ମାଉନ ହେଲେ ମାଉନ ଘିନଲାଲି। ଆଜିକାଲି ମକା ଚାଷ ହେଲା, ମକା ମଧ୍ୟ ସେମାନେ ମାତ୍ର ମାଲିକ ହେଇଗଲେ। ମାଲିକ ହେଇଗଲେ, ଗଲା। ତାରପରେ ଏତ୍କି ଗୋଟେ ଜିନିଷ ଯେ ଆମକୁ ରକ୍ଷା କରବା ଲୋକ କିଏ ନାଇଁ ଏବେ। କିଏ ନାଇଁ। ଗୋଟେ ଜିନିଷ ଆମକୁ ରକ୍ଷା କରବାଟା ଅଛି, ଭାରତୀୟ ସମ୍ବିଧାନ ଆଇନ। ସେ ଆଇନ ହେକା ଆମକୁ ରକ୍ଷା କରିଛି, ନହେଲେ ଆହୁରି ଆମକୁ କିଏ ରକ୍ଷା କରେନି। ହେଲେ ସିଏ ଯେତ୍କି ଲୋକ ଦେଶ ସ୍ୱାଧୀନ ହେଲା ପରେ ଆଇଲେ, ତାର ପୂର୍ବେ ଦେଶିଆ ସାଁକାର ମନ ରହିଲେ କି ନାଇଁ? ଗୋଟେ ଗୋଟେ ନାମ ମନ ଶୁନି ରହିବା, ସେ ଅମକ ଘର ଲୋକ ସାଁକାର, ତାକର ଘରେ ହଲ ବଳଦ ରହିଲା, ତାକର ଘରେ ସୁନା ରହିଲା, ତାକର ଘରେ ବାଡ଼ି ଧାନ ମନ ମାଗି ଆନତେ ରହିଲେ, ଖାଇତେ ରହିଲେ, ଏନ୍ତି ବୋଲି କହିବ କି ନାଇଁ? ସେ ମାଲିକ, ସେ ଯୋଉ ସାଁକାର, କାଏ ଲୋକ ରହିଲା ବାବା, ତମେ କୁହ। କାଏ ଲୋକ ରହିଲା? ଆଦିବାସୀ ଲୋକ। ହଁ, ଆଦିବାସୀ ଡମ ନହେଲେ ପରଦା ନହେଲେ କନ୍ଧ ନହେଲେ କିଏ ହେଲେ ଗୋଟେ ଦେଶିଆ ଲୋକ ରହିଲା ନା? ଯେତିକି ବେଳେ ସେ ଲୋକମାନେ ଆଇଲେ, ଏ ଲୋକର ମନ ହଲଚଳ ଶଗଡ଼ ଭାଙ୍ଗିଗଲା, ଧନ ସମ୍ପତ୍ତି ବୁଡ଼ିଗଲା, ସେ ସାଁକାର ମାନେ ତାଙ୍କର ଲୋକ ବିକି ଖାଇଲେ। ବିକି ଖାଇଲେନି କି ନାଇଁ? ଏଟା ଖରାପ କଥା ନାଇଁ, ଭଲ କଥା। ଗୁଡ଼ାଇଲେନି ଆମକେ। ତ ଶୁଣ, ଧ୍ୟାନ ସେ, ତମେ ପ୍ରୁଫ ଦବ, ଆଗର କଥା କହିବ, ସତ୍ କହୁଛି କି ମିଛ କହୁଛି, ତମେ ପ୍ରୁଫ ଦବ। ବୟସ୍କା ଲୋକ ଅଛି, ତମର ପାଖରେ ପ୍ରୁଫ ଅଛି।